ขึ้นอะไรต้องไปเราไปสิเดียวคุณยังน้องอ่ะงับมือไปยาวนะคุณว่าดีเกินหมดเลยสาขึ้นไปต่ออะไรไม่รู้สาลงอีเนี่ยเช่นพี่ว่าสายยาวเลยไอเดียเราที่ได้ไหมงับมือสาลงอีเนี่ยอะไรไม่รู้อ๋องับยี่เกินหมดกำลังทัดเดียวสูบอยู่ที่ไหนมันจริงๆเนี่ยมีไอเดียอะไรอย่างเอาอามาดีไอเดียอามาดีไอเดียแต่เส้นมันมีกองเล่าใจเนี่ยหรือว่านี่เรื่องดีกว่าอย่างนะแต่ถ้าลูกจะรองับบ่มดีไปแล้วว่าดีรอแต่เราตัวรู้มันนายน้องมาลากูไปเอาอะไรอย่างเงี้ยสเตอร์1 2 3ဆိုပြီးတော့ရွေးလို့ရပါတယ်စเตอร์1မှာဆိုရင်ဒီနှစ်ခုတွေကခြိုက်တာတစ်ခုရွေးလို့ရတယ်အဲစเตอร์2မှာခြားတော့ဒီ4မျိုးတဲ့ဟာတစ်ခုရွေးလို့ရပါတယ်ဒါပေမဲ့ cheese နဲ့ရွေးတော့3000မှာရိုးရိုးဟာရတော့2500ဒီ ice cream ကတော့ကိုခြိုက်တဲ့ ice cream ရွေးလို့ရပါတယ် ice cream ဒီ4မျိုးနေမှာကောအထင်းမှာလဲနောက်ထပ်မျိုးတွေရှိပါသေးတယ်เนาะအဲ့ဒါဟောမှာ2500 3000ဆိုပြီးခွဲထားပါတယ်2000နဲ့ကြတော့ no filling paste အထင်းမှာအနစ်မပါဘူးဒါပေမဲ့ကြောက်ပူတင်အနစ်လေးထည့်ပေးရဲ့2500ကျတော့ chocolate ရယ် strawberry ရယ် apple တင်းရယ်ဆိုပြီးတော့ထည့်ပေးထားပါတယ် cheese နဲ့ကတော့3000မှာရိုးရိုးခွက်တွေကတော့9နာရီထိရ5ခွက်တွေကတော့9နာရီထိရတယ်ရိုးရိုးခွက်နဲ့ဆိုရင်တော့10နာရီလောက်တိတော့လုပ်ပေးပါတယ်ဘာကရလမ်းဘာကရဘေးအာဘယ်တော့မှပန်းညံနောက်ကျောလမ်းပါအာစပရင်နဲ့တချစ်ကန်ဘေးကလမ်းဆိုရင်လူတိများပါတယ်အဥကျော်သမင်းပေါင်းဘေးမှာဆိုင်လေးကဖွင့်ထားမလို့ဥကျော်သမင်းပေါင်းဆိုလည်းနည်းနည်းလူတိများကြပါဘူးလာအားပေးကြပါဦးလို့